ହ୍ୟାଲୋ ଗାଇଜ୍, କେନ୍ତା ଅଛ? ଆମେ ବାଦାମ ଲଗଉଛୁଁ ଆମର ଭଟାନେ। ଦେଖ ବାଦାମ, ଗାମଛା ନେ ଧରିଛେଁ ବାଦାମ। ବାଦାମ ଲଗଉଛୁଁ। ବାଦାମ ଦେଖ, ବାଦାମ ଲଗେଇଛେ ସବୁ ଲୋକ୍। ବାଦାମ ରୋପା ହଉଛି କି, ବାଦାମ ଲଗାଉଛୁଁ 3-3 ଇଞ୍ଚ। ଏସା ଦେଖ, କେନ୍ତା କରି ରୋପାଟା ଦେଖ, ଦେଖୁଛେଁ। ଆର୍ ଭଟାନେ ବାଦାମ ଲଗଉଛୁଁ। 3-3 ଇଞ୍ଚ, 4-4 ଇଞ୍ଚ ବରସାତ। କେନ୍ତା ଦିଆଯାଉଛେ ଦେଖ, ନାଲି କି ନାଲି। ରୋପୁଛନ୍ ହେଦେ, ଦେଖ। ମୁଇଁ ବି ରୋପୁଛେଁ, ଦେଖ ଗାଇଜ୍। କେନ୍ତା ଲାଗଲା ଭିଡ଼ିଓ? ଭଲ୍ ଲାଗଲା ତ ଭିଡ଼ିଓକେ ସବସ୍କ୍ରାଇବ୍, ଲାଇକ୍ କରିଦିଅ।